पुरी यूथ हॉस्टेल ठारे पुरी विकास परिषदर 16तम वार्षिक प्रतिष्ठा उत्सव अनुष्ठित होइछि। ଏହି କାର୍ଯ୍ୟକ୍ରମରେ ଅନ୍ତର୍ଜାତୀୟ ବାଲୁକା ଶିଳ୍ପୀ ପଦ୍ମଶ୍ରୀ ସୁଦର୍ଶନ ପଟ୍ଟନାୟକ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିବା ବେଳେ ଜିଲ୍ଲା କ୍ରୀଡ଼ା ଅଧିକାରୀ ଚନ୍ଦନ କୁମାର ସାହୁ ଏବଂ ଜିଲ୍ଲା ସୂଚନା ଓ ଲୋକ ସମ୍ପର୍କ ଅଧିକାରୀ ସନ୍ତୋଷ କୁମାର ସିଠି ସମ୍ମାନୀୟ ଅତିଥି ଭାବେ ଯୋଗ ଦେଇ କାର୍ଯ୍ୟକ୍ରମକୁ ଉଦ୍ଘାଟନ କରିଥିଲେ। ବାର୍ଷିକ ପ୍ରତିଷ୍ଠା ଦିବସ ଅବସରରେ ପୁରୀର ବିଭିନ୍ନ ସମସ୍ୟା ଉପରେ ଆଲୋଚନା ହେବା ସହ ପୁରୀକୁ ଆହୁରି ସରସ ସୁନ୍ଦର କରିବା ପାଇଁ ସରକାରଙ୍କ ନିକଟରେ ଦାବି ରଖିଛି ପୁରୀ ବିକାଶ ପରିଷଦ। ଏଥିସହ ସହରବାସୀଙ୍କ ବିଭିନ୍ନ ମୌଳିକ ସମସ୍ୟା ଓ ଏହାର ସମାଧାନ ଦିଗରେ ମଧ୍ୟ ଆଲୋଚନା କରାଯାଇଥିଲା। ପୁରୀରେ ଆଗାମୀ ଦିନରେ ମଧୁର ଜଳ ସଙ୍କଟ ଉପୁଜିବା ସହ ପୁରୀ ସାତପଡ଼ା ରେଳପଥ ସଂଯୋଗୀକରଣ ନିମନ୍ତେ ଆଲୋଚନା କରାଯାଇଥିଲା। ପୁରୀ ବିକାଶ ପରିଷଦର ସଭାପତି ସାମ୍ବାଦିକ ଜଗନ୍ନାଥ ବସ୍ତିଆ ସ୍ୱାଗତ ଭାଷଣ ଦେବା ସହ ପୁରୀ ସହରରେ ବିଭିନ୍ନ ସମସ୍ୟା ଉପରେ ଆଲୋଚନା କରିଥିଲେ। ଏବଂ ଆମେ ପ୍ରାୟ 16 ବର୍ଷ धरी पुरी विकास पे लोकों कल्याण पे संग्राम करुचु। आपण देखिए जो पुरी कोणार्क रेलपथ स्वप्न साकार होगा जाऊँचे आम प्रथम से दाबी उठेलु एवं चूड़ांत सर्वे सरी आम दाबी करुँ केन्द्र सरकार पाखे चलित वर्ष पुरी कोणार्क रेलपथ पे अर्थ मंजूर कर कार्य आरंभ कर जेहेतु चूड़ांत सर्वे शेष होती आम चलित वर्ष दाबी करूँ पुरी सातपड़ा मध्य रेलपथ संजोग कर जो जगन्नाथ मंदिर भक्त मैंने दर्शन पे आम जातीय मानव अधिकार आयोग आम पिटिशन को भित्ति करी मुख्य शासन सचिव जिलापाल और मंदिर प्रशासन को निर्देश देते गत वर्ष जे भक्त मान अबाध दर्शन व्यवस्था करा जाऊ। ब्यूरो रिपोर्ट यूवीसी ओडिया।